ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་བྱང་ཆུབ་མཆོག་ཏུ་གསལ་བཏབ་སྟེ་གསན་པར་ཞུ། ག་ཟུག་གི་མདང་ང་དང་ཐུན་དྲུག་བླ་མའི་རྣལ་འབྱོར་རི་ནང་ནས། སྨོན་པ་སེམས་བསྐྱེད་ནང་འཇུག་པ་སེམས་བསྐྱེད་དེ་སྡོམ་པའི་ཐོག་ནས་ཀ་བོ་ང་དང་བྱང་ཆུབ་སེམས་དཔའི་སྡོམ་པ་ལེན་མཁན་ནི་སྐོར་ནས་ཞུ་ཅེས་ནང་ཡིན་ནོག། སྐྱོད་པ་སང་ནས་སྨོན་པ་བྱང་ཆུབ་པའི་སེམས་ནང་འཇུག་པ་བྱང་ཆུབ་པའི་སེམས་བསྐྱེད་དེ་སྡོམ་པ་ལེན་ན་ཅིག་ནང་མེད་ཀ་མེད་སྨོན་པ་བྱང་ཆུབ་པའི་སེམས་བསྐྱེད་དེ་སྡོམ་པ་སྔན་ལ་ཆ་དགོས་ས་ནོག་མོལ་ལ་ནོག། སྨོན་པ་བྱང་ཆུབ་སེམས་བསྐྱེད་དེ་སྡོམ་པ་ཆོ་གའི་ཐོག་ནས་རྒྱལ་ལ་བཅོས་ས་སོང་སྟེ་མེད་ནས། འཇུག་སྡོམ་བྱང་ཆུབ་སེམས་ཟེར་མཁན་པོ་ལེན་ཐུབ་པ་ལ་ཁག་པོ་ཡིན་མོལ་ལ་ནོག། ད་ཡང་ཨི་ནང་ནས་མདང་ཀ་བོ་ང་དང་འཇུག་པ་བྱང་ཆུབ་སེམས་བསྐྱེད་དེ་སྡོམ་པ་ལེན་པའི་དུས་ལ། སྐྱབས་ཡུལ་ང་དང་གསལ་འདེབས་བཅོས་སེ་དེ་བའི་ཐོག་པའི་ཁ་ནས་འཇུག་པ་བྱང་ཆུབ་སེམས་བསྐྱེད་དེ་སྡོམ་པ་ལེན་ཏེ་ནོག་པ། ཨིན་ནའང་མཉམ་པོ། སྨོན་པ་སེམས་བསྐྱེད་དེ་སྡོམ་པ་ནང་འཇུག་པ་སེམས་བསྐྱེད་དེ་སྡོམ་པ་གཉིས་ཀ་ལྡེབས་ཤིག་ག་ལེན་ཆ་ཡོད་མཁན་ནི་ཚིར་ནང་བཞིན་ཅིག་སོང་སྟེ་ནོག་ཀ་བོ་ང་དང་བྱང་ཆུབ་སེམས་དཔའི་སྤྱོད་འཇུག་གི་ནང་གསུང་མཁན་ཙོགས་ལ། འོ་དེ་བོ་དང་མང་ཉུང་ཅིག་ཞུས་ཏེ་ནོག། དེ་ཞུས་ཚར་རེ་སྟིང་པོ་ན་དེ་རིང་ང་དང་ཨི་ཁ་ནས་སེམས་བསྐྱེད་ཚར་རེ་འཇུག་པའི་ཁ་དགའ་བ་སྒོམ་ཅེས་པོ་ཡིན་ནོག། དེང་དུས་བདག་ཚེ་འབྲས་བུ་ཡོད། མི་ཡི་སྲིད་པ་ལེགས་པར་ཐོབ། དེ་རིང་སངས་རྒྱས་རིགས་སུ་སྐྱེ། སངས་རྒྱས་སྲས་སུ་བདག་གྱུར་ཏོ། ད་ནི་བདག་གིས་ཅི་ནས་ཀྱང་། རིགས་དང་མཐུན་པའི་ལས་བརྩམས་ཏེ། སྐྱོན་མེད་བཙུན་པའི་རིགས་འདི་ལ། རྙོག་པར་མི་འགྱུར་དེ་ལྟར་བྱ། གསུངས་ཏེ་འདུག་པ། ད་ཨིན་ནའང་བྱང་ཆུབ་སེམས་དཔའི་སྡོམ་པ་ལེན་ཚར་རེ་སྟིང་པོ་ན་རང་ང་བྱང་ཆུབ་སེམས་དཔའི་སྡོམ་པ་ཐོབ་ཚར་བའི་སྟིང་ནས་ད་བ་དགའ་བ་སྒོམ་ཅེས་པོ་ཡིན་ནོག། དགའ་བ་སྒོམ་ཅེས་པོ་ལ་ཁག་གསུམ་ཕེས་ཏེ་གསུང་ང་ནོག། དག་ས་ང་ཡི་ཁྲིད་གོ་ནི་ནང་ང་རང་དགའ་བ་སྒོམ་ཅེས། དེ་ན་གཉིས་པ་བོ་ཁྱེར་ཏེ་ན་བྱང་ཆུབ་སེམས་དཔའི་སེམས་བསྐྱེད་དེ་བྱང་ཆུབ་སེམས་དཔའ་གྱུར་ཏེ་ཡོད་མཁན་ཙམ་ཞིག་ཡོད་ནའང་དེ་ཚང་མ་ལ་སུན་པོ་ཡང་ན་ང་དང་དེ་གུན་ལ་སེམས་པ་སུན་མི་བཅུག་ཅེས་སི་དམ་བཅའ་བོར་ཅེས། ཡང་གཞན་མའང་དགའ་བ་སྒོམ་བཅུག་ཅེས་སི་ཚིར་ཀ་གསུམ་མི་ནང་ང་ཕེས་ཏེ་གསུང་ང་ནོག། སོང་པ་སང་གོ་མའི་དེ་བའི་ནང་ང་དེང་དུས་བདག་ཚེ་འབྲས་བུ་ཡོད། མི་ཡི་སྲིད་པ་ལེགས་པར་ཐོབ། དེ་རིང་སངས་རྒྱས་རིགས་སུ་སྐྱེ། སངས་རྒྱས་སྲས་སུ་བདག་གྱུར་ཏོ། གསུང་བ་མཛད་དེ་དུས་དེ་ནང་ང་རང་དགའ་བ་སྒོམ་ཅེས་པོ་ཡིན་ནོག། ག་ཟུག་གི་ཞུ་ན་དེང་དུས་བདག་ཚེ་འབྲས་བུ་ཡོད་གསུང་བ་ཅིག་ན་མཉམ་པོ། ད་བདེན་པའི་བྱང་ཆུབ་པའི་སེམས་རིན་པོ་ཆེ་རྒྱུད་ལ་སྐྱེ་ཅེས་སི་སྐབས་ཨི་ཙོགས་ལྡེ་མིག་ཐོབ་པ་ཅིག་ན་མཉམ་པོ། རང་བདེན་པ་རང་ཨི་ཙོགས་ཀྱི་བྱང་ཆུབ་སེམས་བསྐྱེད་དེ་སྡོམ་པ་ཉམས་ལེན་བཅོས་མཁན་ནི་རྒྱུ་དེ། ཀ་བོ་བདེན་པའི་འབྲས་བུ་རྣམ་པ་ཐམས་ཅད་མཁྱེན་པའི་ཡེ་ཤེས་ཡང་ན་སངས་རྒྱས་འབྲས་བུ་ཐོབ་ཅེས་པའི་སྐབས་ཏན་ཏན་ལ་ཨི་ཁ་ལྡེ་མིག་ཐོབ་མོལ་ཏེ་རྒྱག་ཁ། མི་ཡི་སྲིད་པ་ལེགས་པར་ཐོབ་མོལ་ཏེ་དེ་ནང་ནའང་ཀ་བོ་དག་ས་ཨི་ལུས་རྟེན་པོ་མི་ཡི་ལུས་རྟེན་ཅིག་ཡིན་པིན། མི་ཡི་ལུས་རྟེན་ནི་ནང་ནའང་མི་ལུས་མ་བཟང་པོ་ཞིག་ཀ་བོ་ང་དང་ཆ་རྐྱེན་ཅི་ཚང་མ་ཚང་རིག་ག་ཡོད་མཁན་ནི་མི་ལུས་རང་བཟང་པོ་ཞིག་ཡང་ཐོབ་མོལ་ཏེ་ནོག། དེ་མི་ལུས་བཟང་པོ་ཐོབ་པའི་ཡོད་པའི་དུས་ལ། དེ་རིང་སངས་རྒྱས་རིགས་སུ་སྐྱེས་མོལ་ཏེ་ཀ་བོ། བྱང་ཆུབ་སེམས་དཔའི་སྡོམ་པ་ལེན་ཅེས་སི་སྐབས་ཐོབ་པ་ཅིག་ན་མཉམ་པོ་སངས་རྒྱས་སི་རིགས་སུ་གྱུར་སོང་མོལ་ཏེ་ནོག། ད་ན་བྱང་ཆུབ་སེམས་དཔའི་སྡོམ་པ་ལེན་ཅེས་སི་སྐབས་ཐོབ་མཁན་ནི་མི་ལུས་རིན་པོ་ཆེ་ཅིག་ག་ཐོབ། སངས་རྒྱས་སྲས་སུ་བདག་གྱུར་ཏོ་གསུང་བ་ཅིག་ན་མཉམ་པོ་ད་ནི་ཁྱེར་ཏེ་ན་སངས་རྒྱས་སི་སྲས་ལ་གྱུར་ཏེ་ཡིན་མོལ་ཏེ་ནོག། དེ་རིང་སངས་རྒྱས་སྲས་སུ་སྐྱེས་མོལ་ཏེ་ས་དེ་མི་ར་འོ་དེ་ཙོགས་མེན་ནོག། འོ་དེ་བའི་དུས་ལ་ཁག་ཆེ་ཤོས་ཅི་བཤད་ད་ནོག་ཞུ་ན། རང་དགའ་བ་སྒོམ་ཅེས་པོ་ཡིན་ནོག་ཡ་ལེ། ད་དེ་ཁ་ནི་གཉིས་པ་ཁྱེར་ཏེ་ན་རིགས་སུན་མི་འབྱིན་པ་མོལ་ལ་ནོག། དོན་དག་པོ་ཁྱེར་ཏེ་ན་ཅི་ནོག་ཞུ་ན། བྱང་ཆུབ་སེམས་དཔའི་རིགས་ཅན་ཙམ་ཞིག་ཡོད་ནའང་དེ་ཚང་མ་ལ་སུན་པོ་མི་བཅུག་ཅེས་པོ་ཡིན་ནོག། དེ་བོ་ལ། ད་ནི་བདག་གིས་ཅི་ནས་ཀྱང་། རིགས་དང་མཐུན་པའི་ལས་བརྩམས་ཏེ། སྐྱོན་མེད་བཙུན་པའི་རིགས་འདི་ལ། རྙོག་པར་མི་འགྱུར་དེ་ལྟར་བྱ། གསུང་བ་མཛད་དེ་ཡོད་དེ་ནོག། དོན་དག་པོ་ཁྱེར་ཏེ་ན། ད་ནི་བཏང་སྟེ། ང་བྱང་ཆུབ་སེམས་དཔའ་གྱུར་ཏེ་ཡིན་པིན། ད་ནང་བྱང་ཆུབ་སེམས་དཔའ་གྱུར་ཡོད་ཁན་ནི་ང་ཁྱེད་དེ་ན་ཀ་ཟུག་ལས་ཤིག་གི་ཁ་ཐུག་ནང་རིགས་དང་མཐུན་པའི་ལས་བསམ་སྟེ་ཞུ་ན་མཉམ་པོ་བྱང་ཆུབ་སེམས་དཔའི་སྡོམ་པ་ནང་མ་འགལ་ཁན་ནི་ངས་ལས་ཤིག་གི་ཐོག་པའི་ཁ་འབད་བརྩོན་བཅོས་ཏེ་འགྲུལ་ཅེས་ཅན་ཡིན། དེ་བོ་སོང་པ་སྐྱོན་མེད་བཙུན་པའི་རིགས་འདི་ལ་མོལ་དང་ད་བྱང་ཆུབ་སེམས་དཔའི་སྡོམ་པ་ནང་མ་འགལ་ཁན་ནི་ལས་ཅོ་ཁན་ནི་ཚེ་རེ་ན་འགྲུལ་ལ་ཅིག་ན་མཉམ་པོ་དེ་ནང་སྐྱོན་ཅང་གང་མེད་ཁན་ཅིག། དེ་ནང་ནའང་ང་དང་ཨི་མ་ལགས་མོ་ན་ན་ལགས་མོ་ཡིན་ཁན་ནི་ཚིར་ཀ་འོ་ནེ་ཁ་ཡོངས་སེ་ཉམས་ལེན་ཅོ་ཅེ་ན་མཉམ་པོ་བྱང་ཆུབ་སེམས་དཔའི་ཉམས་ལེན་ནི་ཚིར་ཀའི་ཁ་ནེ་བྱང་ཆུབ་སེམས་དཔའ་གྱུར་ཡིན་པིན། དེ་བོ་ཡིན་ཁན་པའི་རྗེས་སུ་རྙོག་པར་མི་འགྱུར་དེ་ལྟར་བྱ་ཞུ་ན་མཉམ་པོ་ཀ་བོ་བྱང་ཆུབ་སེམས་དཔའི་སྡོམ་པ་ནང་འགལ་ཁན་ནི་ལས་ཤིག་ཅོ་ན་དེ་ཐོག་པའི་ཁ་ནེ་ཏན་ཏན་ལ་ང་དང་རྩོག་པོ་གྱུར་སོང་སྟེ་ནོག། ད་ཨི་བྱང་ཆུབ་སེམས་དཔའི་སྡོམ་པ་ནང་མ་འགལ་ཁན་ནི་ལས་ཤིག་ཅོ་ཉན་ན་མཉམ་པོ་རྩོག་པོ་མ་ཡིན་ཁན་གྱུར་ཏེ་ནོག་མོལ་ཏེ་ནོག། དེ་སོང་པ་རྙོག་པར་མི་འགྱུར་དེ་ལྟར་བྱ།